ሰኒ ወላማ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀድም እግልኩም። ክሰልፍ ርእስ አክባር። ዮም 22 ጁን እበ ገብአ ፍሑሳት ላቦራቶሪ 87 መዋጥኒን ኮሮና ቫይረስ ረከበ ዲቦም። ውዛረት ዓፍየት እብ ደረጀት ወጠን ምን ፈጅር እብ እበር ለትትሀየብ ፍድኢት ፊራሮ ፖልዮ እግል ቲዴ ቱ። መድረሰት ቴክኒክ መሓባር ደረሳሀ ተአድሕር። ሳድሳይ ሕርያን ወጠኒ ፈደራልየት ጅምሁርየት ኢትዮጵያ ማለ ገብአ። ሕኩመት ፊሊፒንስ ፍድኢት ኮቪድ 19 ለትጋረፈው ክምሰል ትሰጅን ሐበረት። ርኢስ ኢራን ለሐዲስ ምስል ርኢስ አሜሪካ ክምሰል ኢልሀድግ ሸርሐ። ምን ርእስ አክባር ዲብ ተፋሲሉ። ሰልፍ ላኪን ሐብሬ። ዮም 22 ጁን ዲብ መራክዝ ክልኩል አቃሊም ምግብ፣ ግብለት፣ ቅብለት በሐር ቀያሕ ወግብለት በሐር ቀያሕ እበ ገብአ ፍሑሳት ላቦራቶሪ 87 መዋጥኒን ኮሮና ቫይረስ ክምሰል ትረከበ ዲቦም ተአከደ። ምን እሎም 47 ዲብ አስመረ አቅሊም ምግብ፣ 37 ዲብ ግብለት በህለት 29 ዲብ ደቀምሐሬ፣ ስስ ዲብ መንደፈረ፣ ኦሮት ዲብ ኢንገላ፣ ኦሮት ዲብ ድባርዋ፣ ስስ ዲብ አቅሊም ቅብለት በሐር ቀያሕ በህለት፣ ሰለስ ዲብ ባጼዕ፣ ሰለስ ዲብ ናቅፋ ወኦሮት ዲብ ዐሰብ አቅሊም ግብለት በሐር ቀያሕ ክልኩላም ምነ ለጸንሐው ቶም። እሊ ክእነ ዲብ እንቱ፣ ለቫይረስ እንደ ትረከበ ዲቦም፣ ዲብ እስብዳልያት መራዐየት ዓፍየት ገብእ እግሎም ለጸንሐ 91 መዋጥኒን፣ ዲብ አቅሊም ምግብ 28 እት አቅሊም ግብለት እብ ዓመት 119 መዋጥን እንደ ሐየው ልትሳርሖ ዲብ ህለው፣ ወድ 73 ሰነት ዲብ አቅሊም ዐንሰበ ወወድ 43 ሰነት ዲብ አቅሊም ምግብ ትወፈው። እብ አሳስ እሊ፣ ዐደድለ ኮሮና ቫይረስ ለረክበዮም መዋጥኒን አስክ እለ ዮም 5508 ባጽሕ ሀላ። 5016 እንደ ሐየው ለትሳርሐው፣ 21 ለትወፈው ወ471 ህዬ አስክ እለ ሐን መራዐየት ዓፍየት ለህለው ቶም። ውዛረት ዓፍየት 22 ጁን ሰነት 2021። ውዛረት ዓፍየት እግል ዳፍዖት ገሽለት መዐደይ ሕዱድ ምን ዮም 23 አስክ ዮም 27 ጁን ሰነት 2021 እብ ደረጀት ወጠን ዲብ ኩለን ምዴርያት ወእዳራት ደዋይሕ ፊራሮ ፍድኢት ፖልዮ ወተውዜዕ ቪታሚን ኤ እግል ቲደ ክምሰልቱ አትአመረት። ተፋሲል እሊ ከበር ምን ዓሸ ዑስማን ልተላሌ። እት ውዛረት ዓፍየት መስኡል በራምጅ ፍድኢት ወጠንየት አሰይድ ቴድሮስ ይሕደጎ እግል ኤሪና ዲበ ሀበየ ሐብሬ፣ ዲብ ድዋርና ዲበ ህለያ ድወል ምና እብ ቅጥረት እበ ትትሀየብ ፍድኢት መዳፈዐቱ እግል ትትቀደር፣ ጠቢዐቱ ለበደለ ፖልዮ ቫይረስ እብ ሸክል ገሽለት እግል ልትርኤ እንቡት ሰበት ሀላ፣ ዲባ እብ እበር ዲብ አስዑድ ለትትሀየብ ፍድኢት ፊራሮ ሰኔት ክምሰል ተአትሐዜ ሸርሐ። እለ ፊራሮ እግል ትትዐወት 656 ውሕደት ፍድኢት፣ 1968 ሰብ ምህነት እብ አላቶም ፍሩራም ክም ህለው አፍሀመ። እግል ዳፍዖት እሊ ሞት ወምስክነት ዳይም እግል ልሰብብ ለቀድር ሕማም ምን ወሬሕ ፌብራይር ሰነት 2016 ወሐር ለትወለደው አጀኒት እግል ልትፋድኦ ክም ቦም ለሐበረ አሰይድ ቴድሮስ፣ ምን ስስ ወሬሕ አስክ ሐምስ ሰነት ለዓማሮም አጀኒትመ ቪታሚን ኤ እግል ልትሀየቦ ሰበት ቱ፣ ኩሎም ዋልዴን ወሬፍዐቶም ከርት ፍድኢቶም እንደ ነስአው ዲበ ቅሩቦም ለህሌት ዕያደት አው ናይ ዶሉ ንቅጠት ፍድኢት እግል ለአፍድዎም ትላካ። እት ዐድና ፍድኢት ድድ ቲቢ፣ ፖልዮ፣ ሒቅ-ሒቆ፣ ሕማም ሐለቅም በህለት ዲፍቴርያ፣ ቲታኖስ፣ ሐሊቦ፣ ሩቤላ፣ መእረር ከብደት በህለት ሄፓታይትስ ቢ፣ ኢንፍሉዌንዛ ጅንስ ቢ፣ ኒሞኮካል ባክቴርያ፣ ሮታ ቫይረስ፣ ሕማም ያብሶ እብ ዓመት 13 ጅንስ ፍድኢት እግል ልትሀየብ ምና ልትወለድ ዲቡ ወክድ እንደ አንበታ እብ ገበይ ንዝምት ዲብ ተክተት ክምሰል ልትሀየቦም ልትአመር። እብ አሳስ እሊ ህዬ ሕማም ፖልዮ ምን ደረጀት መራቀበት ዲብ ደረጀት ሰሪት ክምሰል ተዐዳ ውዛረት ዓፍየት ተአፍህም። እት ምዴርየት ግንዳዕ ለህሌት መድረሰት ቴክኒክ መሓባር፣ 96 አንሳት ለብእቶም 327 ደረሳሀ ዮም 22 ጁን እብ ሸሃደት አድሐረት። ለትደሐረው ናይ ክልኤ ደርበት በህለት ናይ ሰነት ድራሰት 2019 2020 ወሰነት ድራሰት 2020 ወ2021 ቶም ክምሰልቶም ለሐበረ ምዲር ለመድረሰት እስታዝ ወሃብ መሐመድ ዐሊ፣ 42 አውቶ መካኒክ፣ 38 ዕልም ብናእ፣ 18 ተክጢጥ፣ አርበዕ ከህረበት፣ 38 አስነዮት ክጡጥ ማይ፣ 42 ዓም አሽቃል ሐጺን፣ 41 ኤሌክትሮኒክስ፣ 21 ታየኖት፣ እተ ክምሰልሁመ 43 ጸሪብ ዕጨይ ለደርሰው ክምሰልቶም ሸርሐ። ወኪል ናይለ ትደሐረው እብ ጀህቱ፣ ክልኤ ሰነት ለአተላለ እብ ፍዕል ወሸርሕ ለአተለ ተዕሊም ምህነት እግል ልክሰቦ፣ መበገስ ለገብእ እግሎም አምር ካስባም ክምሰል ህለው እንደ ሐበረ፣ ዲብ በራምጅ ዐማር ወጠን ምኖም ለልጠለብ እግል ሊደው ዱልያም ክምሰልቶም አከደ። ምን ሰነት 1949 እንደ አስተብዴት ክድመት ተህይብ ለህሌት መድረሰት ቴክኒክ መሓባር፣ ዲብ 21 ደርበት እብ ዓመት 4668 ደረሳይ እብ ሸሃደት ክምሰል አድሐረት ወሳይቃ ለሐብር። እት ጀርመን፣ እስራኤል፣ ግብለት አፍሪቅያ፣ ኩዌት ወአሜሪካ ለነብሮ መዋጥኒን ሹሀዳሆም እብ ሐበን ዘከረው። ተፋሲል እሊ ከበር ምን ስሌማን ዑስማን ዐቤ ልተላሌ። እት ፍራንክፈርት ጀርመን፣ ተልአቢብ እስራኤል፣ ፕሪቶርያ ግብለት አፍሪቅያ፣ ኩዌት ወሻርለት ቅብለት ካሮላይና ወፖርትላንድ ኦሪገን ለነብሮ ኤርትርይን ፊቃዶ 20 ጁን አምዕል ሹሀዳ ኤርትርያ እብ ሐበን ወደው። እት መዲነት ፍራንክፈርት ዲብ ዮም 20 ጁን እተ ለገብአ፣ ኩሉ ደረጃት ዕምር ለሻርከ እቱ ፊቃዶ፣ አሲራር ሸምዕ፣ ቀሎት አምዕል ሹሀዳ ለሸርሕ በርናምጃት ፈን፣ ሄራር ወዕንቦባታት ዲብ ሐዲቀት ሹሀዳ ለትከምክም ዐለት። እት መዲነት ፍራንክፈርት ዲብ ዮም 20 ጁን እተ ለገብአት ኩሉ ደረጃት ዕምር ለሻረከ እተ ፊቃዶ፣ አሴራር ሸምዕ፣ ቀሎት አምዕል ሹሀዳእ ለሸርሕ በርናምጅ ፈን፣ ሄራር ወከሬ ዕንቦባ ዲብ ሐዲቀት ሹሀዳእ ለትከምክም ዐለት። ኤሪትርይን ስካን ተልአቪቭ እብ ጀሀቶም፣ ዲበ ለነዘመው ሄራር አብርሆት ሸምዕ ወአሽዓር ለተሌት ዝክረት ሹሀዳእ፣ እግል ረዘቆት ሰንዱቅ አማነት ሹሀዳእ 30,000 ሸክል ክምሰል ትበረዐው፣ ምን ሰፋረት ኤሪትርያ ለበጽሐተነ ሐብሬ ተአፍህም። እት ፕሪቶርያ ጅምሁርየት ግብለት አፍሪቅያ እተ ለገብአት ዓደት አብርሆት ሸምዕ፣ አሽዓር ወዝክረያት ሸባብ ለገምላ በርናምጅ፣ ሙሽተርከት ገለዶም እግል አትመሞት አማነት ሹሀዳእ ወረዓዮት ዓይላቶም አትሐደሰው። ኤሪትርይን ስካን ደውለት ኩዌት እብ ጀሀቶም ዲበ ለወደዋ ፊቃዶ፣ 1500 ዲናር እግል ረዘቆት ሰንዱቅ አማነት ሹሀዳእ በርዐው። እት ሻርለት ቅብለተ ካሮላይና ለነብሮ መዋጥኒን ህዬ፣ ሹሀዳኦም እብ ሐበን እት ፈቅደው እተ መናሰበት፣ 66 ዓይላት ሹሀዳእ መደት ክልኤ ሰነት እግል ልራዑ ገለድ በይአው። ኤሪትርይን ስካን መዲነት ፖርትላንድ ወድዋራ ኦሪገን፣ በርናምጅ ሄራር ወአብርሆት ሸምዕ ለከምክም በርናምጅ እንደ ወደው፣ 5600 ዶላር እግል ረዘቆት ሰንዱቅ አማነት ሹሀዳእ ልትበረዖ ዲብ ህለው፣ 15 መዋጥን ህዬ መስኡልየት ራዐዮት 15 ዓይላት ሹሀዳእ መደት ክልኤ ሰነት ረፍዐው። እት ምዴርየት ፎርቶ ሳዋ፣ ዲብ እዳራት ደዋዬሕ ኩለንቴባይ፣ ዋካይ፣ ፈደዳብ፣ ተመራት ወግርማይካ፣ ሕርያን መስኡሊን ወመመቅርሐት ሽቅል እዳራት ደዋዬሕ ገብአ ህላ። ሀደፍለ ሕርያን ዲብ ክድመት ለጸንሐው ወወክዶም ለአትመመው እንደ ትበደለው፣ ሸዐብ ከደማት እዳረት ብቆዕ እግል ልርከብ ክምሰልቱ፣ ምዲርለ ምዴርየት አሰይድ አቡበከር መሐሙድ ሸርሐ። ለተሐረው እዳርይን ወመመቅርሐት ሽቅል እብ ጀሀቶም፣ እብ አማነት ወመሰባል ሸዐቦም እግል ልክደሞ ዱልያም ክምሰል ህለው አከደው። አንፋር ፈሬዕ ውዛረት ተዕሊም አቅሊም ጋሽ ባርካ፣ 165,000 ናቅፋ ሰዳይት እግል ዓይላት ሸሀዳእ ሀበው። ለምን ማህየቶም እንዴ ትፋገረት፣ እግል መክተብ ውዛረት ዐመል ወደማነት እጅትማዕየት አቅሊም ጋሽ ባርካ ለትሰለመት ሰላዲ፣ ዲብ ምዴርያት ሻምብቆ፣ ምልቂ፣ ጋሽ ለዓል ወባርንቶ እግለ ህለያ 15 ሕጉዛት ዓይላት ሹሀዳእ ዲበን ክምሰል ትካፈለት መስኡል ውሕደት ራዕዮት እጅትማዕየት አሰይድ ተስፋ ገብርኤል ገብረስላሴ ሐበረ። ለዓይላት ክል ምነን እብ ዐውል 10,400 ናቅፋ እበ ሐረያሁ ወራት ክምሰል ልትሰደያ አፍሀመ። ራዕዮት ዓይላት ሹሀዳእ እግል ሕዱዳት ጀሃት ሌጠ ለተርፍ ወቀይ ክምሰል ኢኮን ለሸርሐ አሰይድ ተስፋ ገብርኤል፣ እላ እብ አንፋር ፈሬዕ ውዛረት ተዕሊም አቅሊም ጋሽ ባርካ ለትነስአት በዳሪት ብዕዳማ እግል ልተብዕዋ አትፋቀደ። 46 ደገጊት ምዴርያት መንደፈራ ወማይ ዐይኒ ምስል ውዛረት ዓፍየት ወእዳረት እንደ ተዓወነው፣ መዓያ ለአመርሐ ነዳፈት ድዋር ሰርገለው። እብ አሳስ እሊ፣ ዲብ ምዴርየት መንደፈራ 39 ደገጊት ለበርናምጅ እብ ተማሙ ለአተማሁ ዲብ ህለያ፣ ለተርፈየ ደገጊት ዲብ አትመሞት ክምሰል ህላ፣ ዲብ መክተብ ውዛረት ዓፍየት ለምዴርየት መስኡል መዳፍዐት ሕማማት ዐደዮ አሰይድ ዮሴፍ ስብሀቱ ሐበረ። እት ምዴርየት ማይ ዐይኒ ህዬ ደገጊት ሰርዔ፣ ምሕራድላም፣ ዐንጸቂጤ፣ ሐዲሽ ዐዲ፣ ቀላይ በዐልቴት፣ መንበሮ ወክዶ ጸላም መዓያ ለሸቅያ ነዳፈት ድዋር ክምሰል ወደያ መስኡል እስብዳልየት ናይለ ምዴርየት ነርስ ፍቅሬ ማርያም ሀይሌ አትአመረ። ምደራእለ ምዴርያት አሰይድ ህዝቅያስ ውህበት ወአሰይድ መሕሙድ ዕስማን እተ ለሀበወ ሐብሬ፣ መዓያ ለአመርሐ ነዳፈት ድዋር ዲብ አድመኖት ዓፍየት መጅተማዕ ወድዋር እብ ዓመት ዲብ ዳፍዖት ክስሐ ዓያን ማይ ህዬ እብ ፍንቲት ዶር ዐቢ ክምሰልበ እንደ ሐበረው፣ ስካን መስለሐትለ በርናምጅ እንደ ፈህመው ዲብ ፈዓልየቱ ለአርእወ ለህለው መትሰባል ወመዕጸም ሐመደው። ህቶም እንደ አትለው፣ መዓያ ለአመርሐ ነዳፈት ድዋር ለአንበታ ገሌ ደገጊት እግል ለአትበግሶ እት አትፋዝዖት ወመታብዐት እግል ልግብኦ ክምሰልቱ አትአመረው። ሓይሳም መተቅብለት አክባር ቀበት ዐድ ዲብላ ተማ፣ ሐቆለ መትዐደይት አክባር ካርጅ። አንፋር ቤት ጎማት ወወካይል ሸዐብ እግል ልትሐረው ለገብአ ሳድሳይ ሕርያን ወጠኒ ፈደራልያይት ጅምሁርየት ኢትዮጵያ ማሌ 21 ጁን ገብአ። ምን 547 መራክዝ ሕርያን ዲብ 478 ለወራታት ሕርያን እብ ሰላም ክምሰል ሰርገላ ወመሻረከት ሸዐብ ዛይደት ክምሰል ዐለት ዲቡ ትሸርሐ። ርኢስ ውዘራእ ዶክቶር አቢይ አሕመድ ዲበ ሐረ ዲቡ ወክድ፣ እግል ዔማት አክባር ዲበ ሀበዩ ሸሬሕ ሰሐፊ፣ ለሕርያን ኢትዮጵያ ዲብ ታሪካ እግል ሰልፍ ኢነት ሑር ወዓድል ሕርያን እግል ልግባእ ትወድያ ለህሌት ጀርቤታ ዲብ ልብል ሐበረ። ሜርሐት መትጃግረት ሓዛብ ስያሰት እብ ጀሀቶም፣ ሳድሳይ ሕርያን ወጠኒ ምነ ቀደም እላ ለገብአ ሕርያናት፣ ሕር ወሰላም ለአትመደደት እቱ ክምሰል ዐለ እንደ ሸርሐው፣ እግል ኢትዮጵያ ዲብ ነባሪ ስያሰት ሐዳስ ለልዐደ ክምሰልቱ ሸርሐው። እሊ 547 መንበር ቤት ጎማት ወጠን ወወካይል ሸዐብ ኢትዮጵያ እግል ልትሐሬ ለገብአ ሳድሳይ ሕርያን ወጠኒ፣ ዲብ ገሌ ክፈፍል ክፋላት ሶማልያ ወዐፈር እብ ሰበብ ፈርሀት ምን አምን፣ ዲብ ገሌ ክፈፍል ምውዳቅ ጸሓይ አቅሊም ኦሮምያ ወቤንሻጉል ጉሙዝ ህዬ እብ ሰበብ እርሃብይን ለከልቀው ርዕብ ክምሰል ኢገአ ተአመረ። እትሊ ለትሰመ ድዋራት ለሕርያን ዲበ መጽእ ወሬሕ ሰብተምበር ናይ እለ ሰነት ጎነ እግል ልግባእ ክምሰልቱ ልጅነት ወጠንያይት ሕርያን ኢትዮጵያ ሕብርት ህሌት። ሕኩመት ፊሊፒንስ ድድ ኮቪድ 19 ፍድኢት ይእነስእ እግለ ቤለው ስጅን እግል ትሕከም ዲቦም ክምሰልቱ ሐዘረት። ርኢስ ሮድሪጎ ዱቴርቴ ዲብ ዮም 21 ጁን ዲበ ሀበዩ ሸሬሕ፣ መዋጥኒን ክልኦት ሕርያን በህለት ፍድኢት አው ስጅን ክምሰል ልታከዮም አፍሀመ። ፊሊፒንስ ዲበ ሐልፈ ወሬሕ ማርስ ፊራሮ ፍድኢት ድድ ኮቪድ 19 ምንመ አትበገሰት፣ ብዝሔለ ልትፈድኦ ለዐለው ሑዳም ክምሰል ጸንሐው ተሐብር። ምን 110 ሚልዮን ብዝሒ ሸዐብለ ዐድ፣ ሐድ 2 ምእታይት ሌጠ ክምሰል ትፈድአው ተቃሪር ለሐብር። ዲብ ፊሊፒንስ ዐደድለ ኮቪድ ቫይረስ ለረክበዮም መዋጥኒን 1.3 ሚልዮን በጽሕ ዲብ ሀላ፣ 23,700 ህዬ እበ መረድ ክምሰል ሞተው ተቃሪር ለአክድ። ዲብ ዮም 18 ጁን ዲበ ገአ ሕርያን ርኢስ ኢራን እንደ ገብአ ለተሐራ ኢብራሂም ራኢሲ፣ ምስል ርኢስ ጆ ባይደን ህድግ ዱቅሪ እግል ሊዴ ምራድ ክምሰል አለቡ አፍሀመ። ኢብራሂም ራኢሲ ዲብ ዮም 21 ጁን እተ ቀደመየ ከሊመት፣ አድመኖት መሳልሕ ኢራን ናይ አውለውያት አውለውያቱ ክምሰልቱ ዲብ ሸሬሕ፣ እግል ህድግ ዲብሎማሲ እንደ ትበህለ ለገብእ በራምጅ ነወዊ ኢራን ለከስስ ህድግ አተላላይ ክቡት ክምሰል አለቡ ሸርሐ። ምስል መምለከት ስዑድያ ለህሌት ዕላቀት ዲብሎማስየት እግል ትስኔ እብ ጀህት ኢራን ለመኔዕ ጋር ክምሰል አለቡ ለሐበረ ርኢስ ረኢሲ፣ ዐዱ ዲብ ስዑድያ ለህሌት ሰፋረታ እብ ሐዲስ እግል ትክሰታ ዱሊት ክምሰል ህሌት ወደሐ። ኢራን ወድወል ድቁባት ዲብ ሰነት 2015 ዲባ ትበጽሐት እትፋቅየት፣ ኢራን ለባቱ ጥሞሕ ለስላሕ ነወዊ እግል መዓል መደኒ ሌጠ ክምሰል ልውዕል እግል ተአክድ፣ እብ መቃብሉ ህዬ፣ ቅሩር ዲበ ለሀላ መኔዕ እግል ልትረፈዕ ምና ምንመ ዐላ፣ ሕኩመት አሜሪካ ዲብ ሰነት 2018 ምነ እትፋቅየት ሐቆ ፈግረት ላኪን፣ ለእትፋቅየት እግል ኢትትከየድ ክምሰል ተአፈርህ ልትሀደግ። እዳረት ረኢስ ጆ ባይደን፣ ዐዱ ዲብ ጀርመን፣ ፈረንሳ፣ ብሪጣንያ፣ ቻይና፣ ሩስያ ወፈረንሳ እተ እብ ዜረኖት እትሓድ አውሮፓ ለገብአ እትፋቅያት ዲብ ህድግ ገብእ ክምሰል ጸንሐ ልትአመር። ምናተ ለህድግ አስክ እላ ፍገሪት ክምሰል ኢትረከበት ምኑመ ልትአመር። ከሓይሳም ወሓይሳት መተቅብላትና አክባር ቀደም አተምም፣ አርእስ አክባር እብ ድግማን። ዮም 22 ጁን እብ ጋፍ ፈውሳት ላቦራቶሪ 87 መዋጥኒን ኮሮና ቫይረስ ጸንሐ ዲቦም። ውዛረት ዓፍየት እብ ደረጀት ወጠን ምን ፈጅር እብ እበር ለትትሀየብ ፍድኢት ፖልዮ እግል ቲዴ ቱ። መድረሰት ቴክኒክ መሓባር ደረሳሀ አድሐረት። ሳድሳይ ሕርያን ወጠኒ ፈደራልየት ጅምሁርየት ኢትዮጵያ ማለ ገብአ። ሕኩመት ፊሊፒንስ ፍድኢት ኮቪድ 19 ለአትጋረፈው መዋጥኒና ስጅን ክምሰል ተሐክም እቶም አከደት። ሐዲስ ርኢስ ኢራን ምስል ርኢስ አሜሪካ ክምሰል ኢልሀድግ አትአመረ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር ዲላ ታማ፣ ምስል ለተለ በራምጃትና ምሴት ኬር ወበርከት።